ਕੋਈ ਨੂੰ ਮਾਈ ਨੂੰ ਹੈ ਇਹ ਵੀਡੀਓ ਨੇ ਘੁੰਮ ਚੀ ਗਏ ਜਨੋ ਰੇ ਨਾਈ ਬਰਾ ਚੈਨਲ ਨੇ ਹੋ ਫੋਲੋ ਮਨਵਾ ਦੇ ਹੈ ਫੋਲੋ ਨੇ ਲੋਠਾ ਵੀ ਪਾ ਲੋ ਪੀ ਲੋ ਬੀ ਮਾ ਜੀ ਦੇ ਖਾ ਲੋ ਨੇ ਉਹਨੇ ਵੀ ਅਦੇ ਆ ਉਹ ਵੀਡੀਓ ਜ਼ੋ ਹੈ ਸਾ ਜਾ ਨੇ ਹੋ ਠਾ ਨਹੀਂ ਮੈਂ ਸੋ ਹੈ ਨਾ ਤੇ ਮੈਂ ਵੀਡੀਓ ਲੈ ਦੇ ਗੋ ਮਨੋ ਤਾਂ ਜਿਸ਼ੂ ਨੇ ਮਾ ਮੋ ਲੋ ਅਖੂ ਬੈ ਨਹੀਂ ਨਾਈ ਪਾ ਲੋ ਯੂਟਿਊਬ ਮਾ ਲੈ ਸਬਸਕ੍ਰਾਈਬ ਲੋ ਬੋ ਮਮੀ ਨੇ ਨੋ ตะลามีเดตาบ่อู้ตรบ่ลุบ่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 เฉ็ดตาอีฉ็ดส่งจ้าว่าอารมณ์เมงลาบ่แฮร์รี่โหบัวจัดดีโมด้วยบ่ผิดนี่อะลุบลุจ้าเนาะเปรดเจอร์เนี่ยอะลุบลุจ้าอ่ะบ่ลุบมาลุเสียบ่รู้เด้เปรดเจอร์ก็อย่างแกงก้องนู่นแหละอ๋อแต่แม้แฮร์รี่บ่บ่จินอ่ะอะกูอะลุบลุรอเปียวบ่คัดเด้วินวินอะแยงก้องมีทูซั้นนู่นแหละอะลุจ้าวบ่บ่จินมาเด้อะจ้าวแฮร์รี่เนี่ยตุตุจี้เซ็งดีมะล่ะจี้จ้าเหรอ အမေရိကန်နိုင်ငံမှာသူတို့ရဲ့အကျောင်းတဘောကြတဲ့ဂျောင်းဝင်မှုတစ်ခုရှိတယ်။အဲ့ဒါပါတယ်။အမေရိကန်နိုင်ငံမှာမင်းကြီးတွေကသူတို့ရဲ့ချစ်သူကောင်းလေးတွေလက်ချစ်တချစ်မဖြစ်ဘူးဆိုရင်သူတို့ရဲ့အပြုအဆင်ဘဝကိုသူတို့ကပတ်စပ်လေးအများကြီးနဲ့ဂျောင်းဝင်မှုပြုလုပ်ကြတယ်။ဝေါ့အဲ့လိုတော့ကြိုက်ပေါ့လား။အဲ့ဒါအမှန်ပါ။တကယ်တော့အမေရိကန်နိုင်ငံမှာသူတို့ကသူတို့ရဲ့အပြုအ
တင်ပြီးတော့ဈေးပြိုင်စနစ်နဲ့သူတို့ကရောင်းငွေပြုတ်ထုတ်ကြတယ်။အဲဒါကြောင့်ပြိုစင်တွေကိုကြိုက်တဲ့ကုကူဘော်ဘော်တွေကတော့အမေရိကန်ကဝယ်ခွင့်ရဖြစ်ကြအောင်အတင်းကောင်းပေးချင်ပါလေ။ဒါပေမဲ့အဲ့ရောင်းဝယ်မှုတခုကအဖြစ်ရှိတာမရှိဘူးလားဆိုတော့ကိုဖောက်ကလည်းစဉ်းစားပြီးတော့ဆုံးဖြတ်ကြပါနော်။ဟေးနောက်ထပ်မင်းစိတ်မတက်တာစရာအလုပ်တခုပြောပြအဲ့ဒါဘာလို့ဒီလူတယောက်ရဲ့ဂျိုင်းလောက်ရှူပိုင်းပြောတာနဲ့အတင်းရတယ်နော်ဒါပေမဲ့အဲ့ဒါဘာလဲဆိုတော့ body spray ကုန်ပြီလေသူတို့ထုတ်လုပ်လိုက်တဲ့ body spray ရေမွေးတွေကိုလူတွေရဲ့ဂျိုင်းမှာဖြန်းလိုက်ခဏအကြာမှာအဲ့ဒီဂျိုင်းလောက်ရှူပိုင်းတယ်ကြားရတယ်လေမအီမလဲတော့ဖြစ်နေပြီနော်ဒါပေမဲ့နော်သူကအနံ့လေးရှူလိုက်တာနဲ့ဆိုင်ရရနော်ဂျပန်နိုင်ငံသားတွေကအလုပ်ရမ်းလုပ်ကြတယ်ဗောအားလက်ချိန်နေတယ်ဆိုပါလေဂျပန်နိုင်ငံရဲ့ဗီဒီယိုကဟာရီကပြပြရဲဆိုတော့ကြားဘူးကြတယ်လားကြားဘူးခဏတော့ကြားကြည့်လိုက်ဗောနော်အဲ့တော့ဂျပန်နိုင်ငံမှာနိုင်ငံအုပ်ဖြစ်ပြီဆိုရင်သူတို့ကဝို့ဖို့တော့အချိန်မရှိကြဘူးအဲ့တော့ဂျပန်နိုင်ငံသားတွေကနိုင်ငံအုပ်အိမ်မှာဖြစ်ပြီဆိုရင်သူတို့ရှိမှာဝို့ဖို့အတွက်လူသားရဲ့အခွင့်အရေးကိုဖွဲ့ကြတယ်အဲ့ဒီသားရဲ့အခွင့်အရေးကဒီအခါကြီးဝင်ယူပြီးတော့နာရီရဲ့အစအဆုံးတောက်လျှောက်မိုတော့တာဗျာအဲ့ကြောင့်ပြောချင်တာကလေဟယ်ရီကငိုတော့ငွားထွက်တဲ့ရှိရဲ့ကိုကိုမမတွေပြီးတော့ငိုတဲ့အရန်ထွက်တဲ့ကိုကိုမမတွေလည်းမင်းမီမလုပ်ပါနဲ့ဂျပန်မှာသွားပြီးတော့နာရီမှာငိုဖို့အတွက်ပြောချင်ပါလေညရီရဲ့ပတ်ဆက်မှုဖြစ်တာတော့ဒီမှာဆိုရင်မင်းကတော့ဘာလို့ရှိပြီဆိုရင်လက်ွက်ရေးမဖြစ်တော့ပြီးတော့ဝါးဒီပွဲမယ်ဆိုရင်ရှေတော့လိုကြရမှာမဟုတ်လားမနိုင်စမ်းပါနဲ့ဟုတ်ပါတယ်ဂျပန်နိုင်ငံမှာဆိုရင်မင်းကတော့လူစီထားခြင်းနဲ့ဆိုရင်အဲ့ဒီလိုပုံစံမျိုးနားရလို့ရတဲ့အဖွဲ့အဖွဲ့ကိုဖွဲ့စည်းထားတယ်။အဲ့ဒီအဖွဲ့ကိုကားမဲ့ဆိုရင်သူတို့ကဟိုးဟိုးပေးမယ်လက်ခွဲကားတွေသူတို့ရဲ့အသွားပြန်စရိတ်ကားတွေသူတို့ရဲ့ဝန်ဆောင်ကားတွေတရုတ်ဆောင်ကားတွေအားလုံးကိုပေးရတယ်။အဲ့တော့ပတ်စံကြီးကလည်းပေါ်လူစီထားခြင်းနဲ့ဆိုရင်အကုန်ကြခံပြီးတော့နားရကြတော့ပါ။ဒါပေမဲ့အခုကြည့်နေတဲ့ပရိတ်သတ်ကြီးထဲမှာလည်းမင်းကဆောင်လို့လူစီထားခြင်းနဲ့ဆိုရင်တခြားအဖွဲ့ကိုမငားကြတယ်နော်။ဟယ်ရီကိုလည်းဖိတ်လိုက်ပါ9 plus channel တခုလုံးမိတာနဲ့ဝါလီလေးဒါဆွဲပြေးမယ်နော်ဟယ်လိုဟာမင်းကတော့ဝါလီဆွဲအေးအဲ့တော့ငါလာမြော